ቅዱስ እግዚአብሔር አርምሞ ስርዓት በሌለበት በልሳነ መላእክት የምትኖር በምስጋና በክብር አንተ ነህ እግዚአብሔር። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ዐርገ እግዚአብሔር በቃለ ቀርን። ቅድመ ዓለም የነበረ ዓለምን አሳልፎ የሚኖር አምላካችን እግዚአብሔር በመለከት ድምፅ ዐረገ። የጰራቅሊጦስ ሁለተኛ ሰንበት የዕለተ ሰንበት አገልግሎት። እየተከታተላችሁ የምትገኙት የሰንበት ግሳዌ የምስባክ ጥናት በቅዱስ እግዚአብሔር ቲዩብ ነው። አብራችሁን ቆዩ። መዝሙር ዐርገ እግዚአብሔር በቃለ ቀርን ምስባክ። ኢትግድፈኒ እምቅድመ ገጽከ። የዕለቱ ምንባባት አንደኛ ዲያቆን ወይም ሠራዒ ዲያቆን፣ አንደኛ ቆሮንቶስ ምዕራፍ 14 ቁጥር 1 እስከ 27። ሁለተኛ ዲያቆን ወይም ንፍቅ ዲያቆን፣ አንደኛ ዮሐንስ ምዕራፍ 4 ቁጥር 1 እስከ 9። ንፍቅ ካህን፣ የሐዋርያት ሥራ ምዕራፍ 10 ቁጥር 44 እስከ 11። ምስባክ ኢትግድፈኒ እምቅድመ ገጽከ ወመንፈሰከ ቅዱሰ ኢታውፅእ እምላዕሌየ። ዕስየኒ ፍሥሐ ወአድኅኖተከ። ኢትግድፈኒ ሂደት ይዘት ጭረት አጥመቀ። አጥመቀ። ኢትግድፈኒ እምቅድመ ገጽከ ከሣቴ ብርሃን ወመንፈሰከ ቅዱሰ ሂደት ከመ አጥብዑ አነኒ። ከመ አጥብዑ አነኒ። ወመንፈሰከ ቅዱሰ ኢታውፅእ ፈጠረ። ፈጠረ ኢታውፅእ እምላዕሌየ። ዕስየኒ ፍሥሐ፣ ዕስየኒ ሂደት ፍሥሐ በ30 ወአድኅኖተከ ድርስ። ዕስየኒ ፍሥሐ በ30 ወአድኅኖተከ ኢትግድፈኒ አጥመቀ እምቅድመ ገጽከ ወመንፈሰከ ወያስተዴሉ ሂደት ደረት ወያስተዴሉ ወመንፈሰከ ቅዱሰ ኢታውፅእ ድንግል ድንግል ኢታውፅእ እምላዕሌየ። ዕስየኒ ፍሥሐ ገብርኤል አብሠራ። ገብርኤል አብሠራ ዕስየኒ ፍሥሐ ወአድኅኖተከ። ዕስየኒ በ30 ርክርክ ጭረት ነፍስ። ነፍስ ዕስየኒ ፍሥሐ ወአድኅኖተከ። ዕስየኒ። ሂደት ይዘት ጭረት አጥመቀ። ዕስየኒ ፍሥሐ ወአድኅኖተከ። ኢትግድፈኒ እምቅድመ ገጽከ ወመንፈሰከ ቅዱሰ ኢታውፅእ እምላዕሌየ። ዕስየኒ ፍሥሐ ወአድኅኖተከ። በዕለቱ በቅዳሴ መካከል የሚነበብ ቅዱስ ወንጌል የዮሐንስ ወንጌል ምዕራፍ 15 ቁጥር 17 እስከ ፍጻሜ። የዕለቱ ቅዳሴ ቅዳሴ ዲዮስቆሮስ። ዘምሩ ለአምላክነ፣ ዘምሩ፣ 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 ዘምሩ ለአምላክነ፣ ዘምሩ። አርምሞ ስርዓት በሌለበት በልሳነ መላእክት የምትኖር በምስጋና በክብር።